ປະກາດຢ່າງເປັນທາງການ, ນ້ອງຄະນິງໄດ້ຮອງແຊ້ມລະດັບ 5 ມິດແກຣນໄທແລນ. ກາບສະຫວັດດີມິດໝໍແຄນ ແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ, ຊ່ອງແຫ່ງຂໍ້ມູນຂ່າວສານ ສາລະ ແລະ ຄວາມບັນເທີງ. ມື້ນີ້ວັນທີ 29 ມີນາຄົມ 2569 ກັບບັນຍາກາດ ອາກາດຮ້ອນ, ເຂົ້າສູ່ລະດູຮ້ອນກັນແລ້ວພີ່ນ້ອງ, ອາກາດແປປວນ, ພີ່ນ້ອງກໍຮັກສາສຸຂະພາບກັນ. ເພາະຫົວໃຈມັນເກີນຮ້ອຍ ເທີຈຶ່ງມາຢືນຢູ່ຕົງຈຸດນີ້ໄດ້. ໃນຄ່ຳຄືນທີ່ແສງໄຟສາດສ່ອງເທິງເວທີ, ສຽງດົນຕີດັງກຶກກ້ອງ ແລະ ຜູ້ຄົນທັງຫໍຈັບຈ້ອງໄປທີ່ຜູ້ຍິງຄົນໜຶ່ງ. ເທີມາຢືນຢູ່ຕົງນັ້ນດ້ວຍຮອຍຍິ້ມທີ່ສວຍງາມ, ແຕ່ບໍ່ມີໃຜຮູ້ວ່າເບື້ອງຫຼັງຮອຍຍິ້ມເທີຜ່ານຫຍັງມາແດ່. ເທີຄືຄະນິງ ໃຈເກີນຮ້ອຍ. ຊື່ນີ້ຜູ້ໃດໄດ້ຍິນຄັ້ງແລກ ອາດຄິດວ່າເປັນການເວົ້າເຫຼັ້ນໆ, ແຕ່ສຳລັບເທີມັນຄືຊີວິດຈິງ. ຕັ້ງແຕ່ກ້າວແລກທີ່ມາບົນເສັ້ນທາງນີ້, ເທີບໍ່ແມ່ນຄົນທີ່ຖືກຄາດຫວັງສູງສຸດ, ບໍ່ແມ່ນຕົວເຕັງ, ບໍ່ແມ່ນຄົນທີ່ສະປອດໄລສ່ອງເຖິງຕະຫຼອດເວລາ. ວັນທີ່ຄົນອື່ນພັກຜ່ອນ, ແຕ່ເວລາຂອງເທີຄືຊ້ອມ. ວັນທີ່ຄົນອື່ນທໍ້, ເທີຟື້ນລຸກຂຶ້ນມາໃໝ່. ໃນມື້ທີ່ບໍ່ມີໃຜເຫັນຄ່າ, ເທີເລືອກທີ່ຈະເຊື່ອເຈົ້າຂອງ. ທຸກກ້າວເດີນເຕັມໄປດ້ວຍແຮງກົດດັນ, ຄຳວິຈານ, ຄວາມຄາດຫວັງ. ແຕ່ເທີກໍບໍ່ເຄີຍໜີ, ເທີເລືອກທີ່ຈະສູ້. ແລະ ຄ່ຳຄືນນີ້ ເວທີມິດແກຣນໄທແລນ 2026 ຊ່ວງທີ່ທຸກຄົນລໍຄອຍກໍມາເຖິງ. ຊື່ຜູ້ເຂົ້າຮອບຖືກປະກາດທີລະຄົນ. ຄວາມງຽບງັນເຂົ້າຄອບງຳທັງຫໍ, ຫົວໃຈທີ່ເຕັ້ນແຮງ, ມືສັ່ນເລັກນ້ອຍ, ແຕ່ສາຍຕາຍັງນິ່ງ ແລະ ເຕັມໄປດ້ວຍຄວາມຫວັງ. ຈົນກະທັ່ງມາເຖິງຮອງລະດັບ 5 ຊື່ຂອງເທີກໍຖືກເອີ້ນຂຶ້ນ. ວິນາທີນັ້ນຄືກັນກັບໂລກຢຸດໝູນ, ສຽງຕົບມືກະຫຶ່ມ, ແສງແຟລຊສະຫວ່າງວາບຂຶ້ນມາທົ່ວເວທີ. ເທີຍິ້ມ, ແຕ່ໃນແວວຕາມີທັງຄວາມດີໃຈ, ໂລ່ງໃຈ ແລະ ຄວາມພູມໃຈ. ແມ່ນ, ມັນບໍ່ແມ່ນມົງກຸດສູງສຸດ, ແຕ່ມັນຄືຜົນລັບຂອງຄົນທີ່ບໍ່ຍອມແພ້. ເພາະໄຊຊະນະທີ່ແທ້ຈິງບໍ່ແມ່ນໄດ້ທີໜຶ່ງໄດ້ແຊ້ມສະເໝີໄປ, ແຕ່ຄືການທີ່ເຮົາສາມາດມາຢືນຢູ່ຈຸດນີ້ໄດ້ ແລະ ຕຳແໜ່ງຮອງລະດັບ 5 ໃນຄ່ຳຄືນນີ້ ມັນບໍ່ແມ່ນຕຳແໜ່ງ, ແຕ່ມັນຄືສັນຍະລັກຂອງຫົວໃຈທີ່ເກີນຮ້ອຍ. ຖ້າພວກເຮົາກຳລັງທໍ້ຢູ່, ຖ້າເຮົາກຳລັງເມື່ອຍ ຫຼື ຮູ້ສຶກວ່າຍັງບໍ່ໄປເຖິງໃສ, ລອງມອງນ້ອງຄະນິງເບິ່ງ, ແລ້ວເຮົາຊິຮູ້ວ່າ ຄວາມພະຍາຍາມອາດບໍ່ເຮັດໃຫ້ເຮົາຊະນະໄດ້ທຸກເທື່ອ, ແຕ່ບໍ່ມີມື້ທີ່ເຮັດໃຫ້ເຮົາແພ້. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.